ရုပ်ရှင်များနဲ့ဗီဒီယိုစနစ်များအပြင်အခြားစိတ်ဝင်စားစရာများကိုအာမန် Entertainment YouTube Channel မှာဖန်တီးတင်ဆက်ပြီးသွားမှာဖြစ်ပါတယ ကျွန်တော်ဒီအိမ်ပြောင်းအောင်မှာဗျအမေကလည်းကျမ်းမကြီးတိတ်ကောင်းတော့မို့ကျွန်တော်စီကန်းပြပေးအောင်မှာဗျအော်အေးပြန်လေကွာဟိုဖြစ်နေရင်ဗျကျွန်တော်55,000တော့ကြိုထုတ်ပေးလိုက်ပါလားဟာတောင်းမင်းဒီလ900ထုတ်တယ်ငွေဘယ်လောက်ရှိသွားပြီလဲငါမှငွေလုံးရှိတာမဟုတ်ဘူးကွာအာဦးလေးညိုကလည်းဗျဒီကမာစဲချောင်းကြီးမခန်းသေး၍အဲ့ဒီမြင်းဝင်းစဲကြီးမကြိုးသေးဘူးဦးလေးညိုအိတ်တဲ့ငွေတွေခုံဝင်နေတာလဲကျွန်တော်သိနေတာပဲဒီမှာလဲကြည့်အောင်မမပခုံးကြောင်းအတမားကြောင်ထားနေပြီနော်ဟာဒါကျွန်တော်ငွေတွေရှာပေးနေတာပဲဦးလေးညိုကဖြစ်နေလို့ပါကျွန်တော်တောင်မေတ္တရပြောကောင်းပါလားဟမ်အဲ့ဒီ9,000နဲ့မင်းတို့ပခုံးဘောကိုထားနိုင်အောင်ငါငွေတွေဘလောက်ရင်းထားတယ်ဆိုတာမင်းလည်းသိပါတယ်ကွာဒါမှကံမကောင်းရင်လေခွက်ခွက်လောင်ရှုံးတတ်တယ်တောင်ကအေးလေအခုမင်းမင်းနေမကောင်းဆိုတော့ငါပေးလိုက်မယ်ဟုတ်လားရောက်ကျေးဇူးတင်ပါတယ
ူကနင်းစရာဘလောက်မလို့လေ။ဟောဆောင်ဖို့တက်တက်ဆိုတော့ဟုတ်တာပေါ့။ဒီကိစ္စပြန်လာရင်လည်းညီမလေးကတစီပြန်ဆန့်ချင်တောင်းတော့။အာနင်းရတယ်ဒုက္ခပါပဲ။ဟာအဲ့ဒီဒေါ်စင်ကိုပြောလိုက်။အဲ့ဒီအတွင်းကနောက်မှလာပေးလိုက်မယ်လို့အခုတော့ဆက်ဆန်းနေဟင်းချက်ဆရာဝယ်လာလိုက်။ဟုတ်ပြီနော်။ဒီလိုလည်းတော့အေးအိုးနောက်ကူတော့干起来没有阿妹大爷好点没阿妹大爷大爷老大爷大爷你也没摸你မင်းရဲ့မတတ်တာဆိုစီကံလေးပါတော့ပြမယ်လေမင်းရဲ့စီကံပြလည်းဘာအကြောင်းထုံးမှမလို့လေမင်းရောကအကြောင်းလေးပဲသိပါလေတာရဲ့စီရဲ့ယောဂါဆိုဘယ်စီကံဘယ်ဆရာဝင်မပြောက်အောင်ပြုလို့မရဘူးတာရဲ့လေစည်းလေ200ထဲမှာမရှော့တော့လားဟဲ့ဒီမှာရတိုင်းစည်းနဲ့ဘလောက်မှာမကောင်းလေးပြည့်စည်းကမစိတ်ချမှာကဲ90ချိန်လိုက်ကဲမဟုတ်အလေးတော့ပြည့်တယ်နော်စိတ်ချမှာရေးကြိုက်တဲ့နေရာသွားချိန်မပြည့်တော့ကြိုက်တာပြောအေးပါအေးပါလေးပြည့်ပြီးတာပါပဲဟေးဒီမှာစကောင်းပို့ထည့်ပါမယ်အမကြီးဒီမှာအမကြီးဇောက်ထိုးကြီးနော်အေးပါလေးပြည့်ရုံနဲ့မကောင်းပို့ပေးတာအေးပါဟုတ်တယ်ရောဟုတ်ကဲ့မကျေးဇူးတင်ပါတယ်မကြီးအမလေးဈေးဥတော့ပေါက်ပြီခင်လာရေကျမပြဈေးဥတော့ပေါက်သေးပါမချမ်းစင်ဟဲ့အေးဈေးဝယ်ပါလိုက်တာငါနဲ့ဈေးဥပေါက်အောင်မနှဲပြောနေရရေရေကြည့်တော့လူတွေဒုက္ခဒုက္ခရောက်တယ်မချမ်းစင်ပါးရည်နာရီရလည်းခတ်တာ哦အမငါးရည်ယူအောင်လေပို့ထားလိမ့်မယ်တော်ပြီတခါမှလည်းညီရဝယ်သမျှမပြည့်ဘူးမပြည့်ပါနဲ့ပြည့်အောင်ပေးမယ်လေတော်ပြီအမကြီးအလေးကြီးပြည့်စီရမယ်နော်ငါးရည်လက်တယ်ကျန်းစင်ကြီးရပဲဝယ်တော့ကျန်းစင်ရေဟုတ်ကဲ့မငါ50သာဟုတ်ကဲ့မပြည်ပြည်လေးတော့လုံးနော်အာစိတ်ချမရေးစိတ်ချဟောမမေးပို့ပေးလိုက်ပါအောင်ဟောမဇောက်ထိုးကြီးကျေးဇူးတင်ပါတယ်အမရရဟုတ်ကဲ့ကျန်းစင်တော့မနော်ဟုတ်ကဲ့အမကျန်းစင်ရှင်哦我找到的水你们那年你还是有不想那边的吧都拿没背了嘞我这样我不没搞哪的我那边没帮你玩哦哎那里俺没听哭了老师你那天不想没搞哪有病我那帮你妈也哭嘛谁有报答啊那里俺没听你俺自己不想他的话那边都慢慢背吧没收到可以背他哪里你有俺用了对面的都撒娇嘛让人慢慢放开我的就不要在那个嘛呢跟人家接到没弄呢我那帮我妈也得给谁要没搞哪အဲ့ဒါညီကိစ္စပဲငါသိတာငါစီရပတ်စံမှန်မှန်ပြန်ရဖို့ပဲဂျန်းစိန်ညီငါအကြောင်းသိပါရဲ့နော်သူများတဲ့ကြမ်းရရလို့နေပြန်တို့ပေးစားနေတာလေငါကောင်းကောင်းပြောနေလို့ပဲမေမပဲ့ရင်ညီငါအကြောင်းသိသွားမယ်ကဲပါတော်ရဲ့ရော့ရော့အတော်ပါစကူတော့ကြောက်ပါလေပြီးပြီပြီးရောပဲဒီမိမကြီးပါစတော့ကြောက်တယ်ဟိခင်လိုက်မသိရင်တော့ရော့ကြီးတပတ်လေးပခုံးမတင်းလို့တရားသမားလို့လို့ဘာလို့လို့လဲဘလူးမကြီးဂျန်းစိန်ရဲ့ဟုတ်ပါเอ๊ะทีนี้มางางาเลยไม่กลงแล้วอะยิ้มเปี่ยวไปเลยจ๊ะเลยนี่ไม่น่าเลยไม่กลงมาแล้วบาผิดละนี่เปลี่ยนโนชี้ซ่าดอดินชวยเนี่ยพยายามจะละဒီမိမကြီးအကြောင်းတော့ပြောမနေသားမနဲ့ဟာလူတကာနဲ့ပြဿနာတက်နေတာအခုလဲနေပြန်တို့မပြီးနိုင်လို့ပြဿနာဖြစ်လာပြန်ပြီလားဟမ်ဟုတ်တယ်မပြီးနိုင်တာမနေ့ကတည်းကထဲပါအဲ့တော့ဒီနေ့ရောင်းရသမျှလာသိမ့်သွားတယ်
呀，阿古罗，过去都多看下，看看对你的钱嘛。我嘞，过年节嘛嘞，过年内幕内大大，我哥哈上也难过，没得阿点米也内阿嘞，苗妹啊，赵妹我们跟那个路罗骗你的钱噻。哪来话的？哥，我爷爷把他内骂了。呀，阿古伯的呀，生意人捏得太捏了，哎，生意人呀，路苗不断，他那古都路不走偏了嘞。 爸，我们真难，阿古老年的老家了，阿古都老。这看着看着，俺身上没得钱噻呀。跑路。哦，老家一族了，大面了，路嘛对面的。阿么嘞，这马路里头生意的了嘛，钱拿来都是伢家了，钱打来家了嘛。过年嘛，家了啥子也没吃，走路里嘛，家了啥子也没吃，一年没吃的，见到走路吧呗，谁家家家了没吃吧？ 给了江子，包掉了。江子，怎么也不背哦？ 哪里呗？大黑包皮，这样养老高难么？三娃天天是要回来么？哈，老奶奶家不都包罗养吗？家的老大包皮呀，是嘛么是家？你看那包皮，那么大家，亲戚都也知道的了，朋友陪他都没得他妈罗皮，这嘛咱们是谁家背你呀？俺嘞也到这个老大么？你还没有得意呀，老大你啦？ 你没地话的呀？俺不会也不露天见你的，说了都没地话了。没地皮，没江边的，到没得什么呢？家把我皮嘞，没弄来嘛吧呗？哈，你也没得他嘞，皮，皮我让爹爹捡的皮。给皮，明明到到来到，怎么来个野鸡了没？哎，到老母皮上了，明天拆皮。没洗乌皮耶，到钱来打嘛，到钱来拿。好。 哎，哪里了？哎，路面的没包挂，今天老三生意做着，妈，银子进来，银不会赔你的，咱们俺这也不加了哩。俺不加了，赔哪里啊，宝贝？ 给俺那么包，哎，老子妈不啊，打架的吧？咦，俺没有为他拿。哎呦，给俺聊。哎，对对，你俺问你的这里，俺老板哪里亏钱？啊，你别那个叫退一个了，咋了？老板，你给我倒，我那钱得了，得等了。俺没退包哈。好，姐姐，好给，俺来回来了。好给，谢谢你啊。哎，来来来来来，来。老师，你来吧。 那边明天再逛，明天再。别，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 别
ခင်ဗျားရှင်နဲ့မှာဟာတာတားကြီးဖြစ်ပြီးကြံခဲ့တယ်မှာဟမ်哎呀你！哦，爷，你们那么狂野，吓到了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 。哎，先生，你哪里来的嘛？妈，我来，我来的嘛。爸，哪里来？哪里来？你哪里来的？我们那县里一个老怎么老这样？你到哪来的？哪么个人？阿妈哎，我生年都不拿了袋耶，咱那地方太热了，这天气来讲，我小吧，你拿来个大呀个。老老了阿呀嘛嘞，妈耶，我呀阿婆，地铁到小样，阿妈你怎么来开用呢？没嘞，家生耶，货架那边你来个。
ကဲကဲသမိတ်သာချိန်လိုက်ပါဟုတ်ကဲ့ဟုတ်ကဲ့မပတ်စံတော့မယူနဲ့တော့နော်ညီညာနဲ့ငါ့ကိုသွင်းမဲ့ပတ်စံနဲ့ထိလိုက်တော့ပေါ့အော်ရပါတယ်မာကြီးရပါတယ်ပြည့်ပြည့်လေးချိန်တော့စိတ်ချမာကြီးစိတ်ချဟောရမယ်ပြည့်ပြည့်ยอมมาเฮ้ยเจ๊เซ็งงาเนี่ยชินเลยได้แล้วท้องชุบไปอ๋อเคลื่อนหลบป่าวฮะทีนี้งาตะบิดตาปูยาแล้วจ่อบาได้แล้วအဲ့ဒါအရှင်မကြီးငါရောငါကောင်းချွတ်တာတင်ထားအောင်ဂျဲဆယ်ရဲ့မင်းကိုအားပေးပါရစေခလာရေမင်းကြီးမလီဒါမှမခက်ဘူးဆော့ဆော့တော်တင်ရှိရဲ့ကိုကိုလိန်ချိုးလဲလို့စိတ်ထဲမှာမှတ်ပြီးရပြီငါရဲ့ကိုကိုချိုးလိုက်ဘာမှမခက်ဘူးရတာတော့ရှိသေးတယ်မလီမလီဟေးဒီနေ့ကတော့ဟေးငါပို့ရလို့အဆင်ပြေတယ်နောက်နေ့တွေတော့ဒုက္ခရအောင်လို့ဟဲ့ဂျဲဆယ်ဟမ်လီလီပါလေကိုအဲ့မှာကိုတက်ဂျမ်းမှာဂျဲဆယ်ရဲ့ဘယ်လိုခိုးရပါပြန်ဒီမှာကြည့်။ဒါချေရင်တွေ့လား။အားလေဒီလိုလေးတင်းလိုက်။ကိုဘူပိုင်။မိခိုးလာ嘛啦ดอเซ็งดอเซ็งไม่ลงเนี่ยญิญๆมางาสายอ่ะช่วยอยู่ท่าได้ช่วยดิลาต๊องน่ะอ๋อดอเซ็งอ่ะแหละเปียกระเหมี่ยแหละตะละหลอกดอส่องมาโอ๋เหมี่ยตะละหลอกส่องไหนมาดอดีโลเย็ดแม้โมเรชุ่นแล้วงาลาบ่มะล่ะไม่ส่องไหนนี่ญิญๆมาท่าช่วยอ่ะ2000จ่อนี่พี่โตไม่ย่ะบ่มีอ่ะเนดอเซ็งกระเหมี่ยสกาวโตๆเปียวซ้ํามาเปียกระเหมี่ยอตันจุ่มมีจ้ายลิยอกาปูซู้กูมั้ยจุ่มมีเต้ามาเนมก้องผิดนี่เด้เปียนี่มียอกาปูซู้ดาเปงาผิดผิดอ่ะอ๋อไม่ตัดไหนเว้ยငါအကျွေးမြန်တော့အော်အမှာပဲ။ကဲပြောသားငါအကျွေးပြောဆက်မှာလေ။ဒီကမြအကျွေးကိုကျုပ်ပြန်ဆက်မယ်လို့ပြောထားပြီးပြီမဟုတ်လား။အေးငါအကျွေးမြန်တော့ငါဒီကမပြန်နိုင်ဘူး။ခမရတကယ်မပြန်ဘူးလား။မပြန်ဘူးဒီမှာထိုင်ဆောင်နေ။အေးမပြန်ဆော့ဆော့ကျုပ်ကျုပ်ပြန်တော့ပြီပြန်လာကြမှာ။ဟဲ့နင်းဖယ်သွားမလို့တော့။ကျော့အရက်သွားတော့မလို့။အရက်သွားတော့မယ်။တော့အရက်တော့ပြီပြန်လာကြမှာ။ခမရဆောင်နေနော်ဘဲမှမသွားနဲ့။မရိုင်းနဲ့ကောင်မတားတော့တည်ခြင်းစို့။ခမရပါပြောလား။ကမဆိုင်ရောင်းနေဘူးလားအမေဒေါ်စင်ရဲ့ပြန်မတော့အခုဘူးလိုက်ဘယ်လောက်ဆူရဲဆိုတော့ဒေါ်စင်လည်းသိရတာနဲ့ဟောဒေါ်စင်ရဲ့ကျူကျမလာဆက်ပါမယ်အေးညီဆက်ဆက်လာဆက်နော်မဆက်လို့ကတော့ဒေါ်စင်ရောင်းသိတယ်နော်ကမရမပြန်နဲ့ကမရမပြန်နဲ့ဆောင်းလေအရိုင်းနဲ့ကဲသွားမယ်ညီဆက်ဆက်လာဆက်နော်ဟုတ်ကဲ့ဟုတ်ကဲ့ဟုတ်ကဲ့မလား90ချိန်ပေးစိတ်ချမှန်းလေးပြပြပေးနော်မမေအမာတိချိန်ကိုရင်ဆိုတော့ဂျန်းစင်ရဲ့ချိန်ကိုလေရုံမာတယ်တော့ရုံမာအဲ့ဂျန်းစင်မှာဝယ်တာပေါ့ဟုတ်ကဲ့မဒီမှာဒီနောက်မှာဆောင်ဖို့ရေရုံမာခေပါညီရှင်နဲ့ဆက်မှာဝယ်မယ်နော်ဟုတ်ကဲ့ပါရာကျေးဇူးတင်ပါတယ်မမေကျေးဇူးတင်ပါတယ်ကဲသွားလိုက်အောင်မဟုတ်ကဲ့မဟုတ်ကဲ့ဟဲ့မိုင်းဟုတ်လားငါတက်လာဟုတ်ကဲ့မပို့ထည့်ပေးစင်နော်မဟုတ်ပါဘူးနော်မနော်ဟိုလေအားရတော့နော်မဒီလိုကြမှာမဟုတ်ဟုတ်ဟဲ့ဒီနေ့တော့ကုန်ပြီဟေးကုန်ပြီကုန်ပြီဒီရောညနေပဲကျန်တော့ရဟာအေးဒေါ်တင်ရွှေကြီးပေးရမယ်2000ရယ်မင်းပြန်အရင်ရနှုတ်ရအောင်ဘူးတော်ကကျန်တာအဆိုးကအေးပြေဒီနေ့တော့ဝတ်တိုက်ပြီဟဲ့ကျန်းစိဟေးဟာငါကျေးဇူးနေနော်အေးပါဟေးကျေးဇူးတင်ပါတယ်ကျေးဇူးရှင်ကြီးရယ်ကျေးဇူးတင်ပါတယ်ငါတို့ရတာလည်းဖြစ်ချာ
ဒါဆိုကျန်းစင်ကအလီကိုကတာပြင်းနေတာဟုတ်ဒါဆိုကျန်းစင်ကအလီကိုကတာပြင်းနေတာဟုတ်လူနေညိုကိုက်လာအော်အော်လောင်းနေတာတောင်းဝါနေသမောင်မင်းရရှောစီဘာသာထုတ်လာတယ်ကွာကျွန်တော်ဤသာကျန်းစင်ကကျွန်တော်ပြောလိုက်တဲ့စကားကြီးကြားရောင်ပြီးတော့ကြောက်အဲ့လိုမပြောဘူးဖြစ်နေတယ်ဘူးနေကျန်းစင်ကမင်းကိုဘာပြောလိုက်လို့ တော့နဲ့နင်းအေးမှာငါလာလာဝယ်တာတခါမှလည်းအချိန်မပြည့်ဘူးတဲ့အင်းတို့အင်းကကတားကြီးပဲအလေးချိန်မှမှန်တော့ဘူးလားမသိဘူးတဲ့အဲ့ဒါအားတဲ့အချိန်ကြရင်နည်းနည်းပါးပါးစစ်စစ်လိုက်ပါဦးတဲ့အဲ့ဒါကြီးကျွန်တော်နားရကြားနေတာဗျတောင်းအားကတားကြီးဘာမှစစ်စစ်စရာမလိုပါဘူးကွာဟုတ်ပါတယ်ကျွန်တော်ကလည်းမစစ်ချင်ပါဘူးဦးလေးညိုကလည်းဒါပေမဲ့တခါကြရတယ်ကျွန်တော်ဤသားပြောတဲ့စကားကိုကျွန်တော်တော့
တော့အာဒီမှာတီတကာကျန်းစိန်လာရင်ငါငါပို့ထည့်ပေးလိုက်မယ်မင်းကျင်တ်ပါတော့ကွာအာကျွန်တော်အဲ့အဲ့မျိုးလည်းမဟုတ်ပါဘူးလေးညို့ပါဒီကတားကြီးကငါခိုးမခိုးတော့ကျွန်တော်နည်းနည်းတော့စစ်ကျင်တယ်အဲ့ဒါကြီးကိုကျွန်တော်ကြည့်လားဟာတော့ဒီကတားကြီးကတက်ရှိမှမဟုတ်တာပဲကွာဘယ်လိုလုပ်ငါကိုခိုးလို့ရမှာလဲကွာဟုတ်ပြန်တော့ဦးလေးညို့ဒီတမက်ကတားကြီးတော့ဘယ်လိုလုပ်ငါခိုးမှာလဲဗျာနော်အေးတက်ရှိပြတဲ့ငါကခိုးနေတာဟေးခိုးနေတာအဲ့အလေးကိုငါခိုးနေတာကွာကျွန်တော်လည်းသိပါတယ်ဦးလေးညို့ရဲ့ဦးလေးညို့တော့အင်းကြီးတစ်ခုလည်းပိုင်ထားတယ်ဗျာအင်းစကြီးလည်းဖြစ်နေပြီဒီလောက်လည်းချမ်းသာနေပြီကတားကလည်းမမအလေးကလည်းခိုးရဲဆိုတော့ဖေးလူเจ้าလုံးမမသိတော့ပါလားခင်ဗျားကလည်းဟေးဟမ်တောင်းဒီမှာဒီအเจ้าနေကိုလေမင်းအစပ်ပေါက်တစ်ပေါက်တည်းသိတာနော်ကျွန်တော်ဘယ်သူမှမသိဘူးနော်ဟေးကောင်အဲ့ဒါအာမမခံဘူးကျွန်တော်ပစပ်ပေါက်တစ်ပေါက်ကိုတော့အာမမခံဘူးတဲ့ထိုင်ရင်မူကျွဲဖို့ပေါ်ဆိုတဲ့စကားဦးညိုကြားမှုတယ်မဟုတ်လားဟမ်ဘူးအပေါက်တရားဟိုသာပိတ်လို့ရမယ်ပါဇက်ပေါက်တစ်ပေါက်တော့ပိတ်လို့မရဘူးဦးညိုရဲ့အဲ့ဒါတော့တာဝန်မယူဘူးကျွန်တော်ဟာတော့ဟမ်အဲ့ဒါဆိုရင်မင်းကအဲ့ဒီပါဇက်ပေါက်ကိုဘာနဲ့ပိတ်ပေးရမလဲဟဲဦးညိုကလည်းဦးညိုကပလင်းတူဘူးတို့ဆိုတဲ့စကားကြားမှုတယ်မဟုတ်လားဟမ်ဟဲဦးညိုကပလင်းဆိုရင်ကျွန်တော်ကဘူးဆိုကျွန်တော်ဘူးဆိုရင်ဦးညိုကပလင်းနော်ပေါက်သွားပြီအေးကျွန်တော်တော့ပေါက်သွားပြီဟုတ်ကျွန်တော်ပြည့်ကျင်တာဦးလေးညိုရဲ့တပည့်ဆိုပြီးတော့ဟုတ်ပြီဗျာထပ်ပြီးတော့ပေါက်သွားပြီတဘောပေါက်သွားပြီအဲ့ဒီတော့တောင်းဒီနေ့ကစပြီးတော့မင်းကိုဟော်ရီကတ္တာကြီးချိန်တဲ့နေရာမှာငါတောင်းပေးလိုက်ပြီငါတွေ့တဲ့ကြောင်လုံးတော့ဩသိကြတယ်မဦးလေးညိုကလည်းကျွန်တော်ကဦးလေးညိုတပည့်ဖြစ်ကျင်တာလေပါပြီအယိုးရင်လေးကန်နေတဲ့အသားလေးတွေဖဲ့စားရင်တော်ပြီနော်ဟုတ်ပါပြီကွာဟုတ်ပါပြီဟုတ်ပါပြီအာကောင်းလိုက်တဲ့အရက်ကွာတောင်းမင်းရဲ့စေတနာရည်ထဲ့တော်မူချိုးနေရမယ်ဟာကိုလောအရက်ကချိုးလို့ရှင်ခမရဘသူကတောက်ပါလဲဗျာခမရလေမင်းမပြောပြရဲကွာစင်စားပြီးပြောတာကွာအရက်ကချိုးခွေးတော်တောက်မှာမဟုတ်ဘူးဟာခမရလှုပ်ပြန်ပြီးပြောရင်းဆိုရင်ခမရခွေးရအရက်တောက်လို့ဟာလောမင်းအရက်တောက်တာနည်းနည်းစကားပြောတာတော်တော်များများဖြစ်နေတာနော်ဟမ်မင်းအရက်တောက်မှလားစကားပြောမှလားတော့ပေါ့တော့မဖောက်နဲ့တော့အော်ငါတိုက်တဲ့အရေးငါစေတနာပြတ်သွားမှာနော်မင်းအာအဲ့ဒါမင်းနေပါကွာမပြောနဲ့ဆိုမပြောပါဘူးမင်းတို့လည်းငါ့အကြောင်းသိသားနဲ့အရေးလေးများနည်းနည်းဝင်ငါအာရှင်တက်တာဥသာကဲပြန်ဒီနေ့မင်းတို့ကြက်တော့တော့ငါရှင်းမယ်ဆိုတော့သကားအောင်ပို့ပြီးအာရှင်တော့ပေါ့ငါ့ကိုခွင့်လုပ်ပါတငယ်ချင်းရဲ့ဟောဟုတ်တော့ခင်ဗျမိုးရောမလို့လားကြင်ကိုယုံကြည်ကိုကြည်ပါညောင်းလေငါတို့ဘွားဆိုတာလေအရက်ကိုတော့ဝမ်းဝမ်းပေါက်နိုင်တာမဟုတ်ဘူးဟုတ်တယ်အခုလို့တောက်နိုင်တာလေအေးမှငါကတားကန်ရတဲ့ဘဝကိုရောက်လို့ပါဘူးတော့။ဒါကြောင့်တော့နော်ငါမင်းတို့လက်ပေါ်မှာအခြေဆုံးစငယ်ချင်းနေဟုတ်တယ်မဟုတ်လား။အေးပါကွာမင်းစေတနာကိုငါနားလဲပါတယ်။မင်းကစကားတူတော့မလား။ကဲပြောမှသာပြောသားပါကွာ။ငါအခုပြောမဲ့စကားအတီကြောမှာအခုတုံးနဲ့မကင်းနဲ့လို့ဆိုတာအသားကြီးပဲစားတယ်ကွာဝါးတယ်ကွာ။အယိုးကြီးကရရတယ်ကွာအယိုးထွက်တယ်။အေးအဲ့ဒီအယိုးဆူးရင်မတက်တာဘူးမင်းသတိထားမနားလေပါတော့ဟာအဲ့ဒါတိပါတယ်
ทำไมกว่ากูเลือดดีกว่าเลือดเนี่ยมันเลือดตีเลยไอ้มางามีงามีจะมาอีกกองหนึ่งเพื่อนยามาเลี้ยงสิดีฮะงามีโยกเอาสีกันเปล่าบุยามาเลยไอ้ที่หวยที่ดูมันไม่รู้จะไปยามาเลยไอ้ไม่เปล่าเลยไอ้กูตัวไอ้ที่ไอ้กูตัวน้องบัวมาวันเลยมาวันข้ามาน้องมันเปล่ามาอะไรตีมันเส้นอะไรกว่าอะไรงามไม่ได้ไอ้กูมาไอ้ยาต้องไหมไอ้ที่ไอ้ยาหมูตัวไอ้เปล่าจะรีบไปต้องไหมอะไรมาด่าไปหมดละแกงั้นเปล่าเปล่าอีต้องเลยจ้าก็ลองพูดอะไรสักจ้าลูกหลานดีทีนี้ต่ออะไรเจ้ากันยังต่อลูกกองหน้าไปบ้างเอ้ยต่อลูกกองถ้าต่อไอ้ต่อไอ้ยังก็ต่อลูกไปกองกองกองลูกไปต่อต่อไอ้ยังต่อยมันเมาสิเนี่ยไอ้ยังสูบยี่เดียลาลากว่าไม่ใช่เจ้าไรสาวทุยมาเองเนี่ยแน่ใจไหมเอ้ยโยมีเนาะสบายดีเจ้าไม่เจ้าไรอมรีสิจ๊ะเนี่ยไหนสาวทุตมารีตมารีเชิงวนตมารีเชิงวนเอ๊ะเจ๊ใส่ฮะจ๊องาเวมลุงวยได้บ่าวเอ้ไอ้มางวยตาดิเช็ดท่าให้สิดิคันนี่บ่าวนี่งาเสียประสันบ่รู้มันชื่อดาเลยบ่รู้เสียชื่อนี่บ่รู้เสียมาบ่ชื่อบ่าวดอเอ้อะคือตลอดซี้ยามอ่ะอะเส้นเปียนี่ลุงเอ๊ะเส้นเปียเลยสุแล้วปี้ดาบ่าวเอ้ประสันวินน้องงาก็เปียวเนาะนี่หลูမျိုးประสันชีอ่ะก้าวเลยบาผิดหลุเลยสรอกอ่ะไม่ปอกกูชีไม่ยาวโอเคว่ะดอเอเจซุติมาเลยจม่าโนรอบเปียวมาเอ๊ะถ้าสมมุติตั้วแล้วมั้ยเนาะโอเคโอเคเจ๊ะสิไอ้นี่ไม้ๆเนี่ยเบ็ดดอมาปัดตัดมีอ่ะสุดาวเนาะสุดาวยังเป็นเบ็ดกะบ่มาเลยเอ๊ะมิดตาบ่ปู่เลยอ่ะสิทธิ์แท้สิทธิ์แท้เฮ้ยโกตาอูหนูပြောไปหาเอาโดโกตาอูอยู่ดิมาแจ๊ดเดียวแท้หญ้าหน้าไล่ไปงาดิปูไม่ไปเนะลูกจม้าโดละงาบ่ดิบาดิไปบ่าวลูกเดี๋ยวไปบ่ามะเฮ้งาก้าวซ่าแท้เนี่ยนี่แหละไอ้ผิดไอ้หลูผิดเสียจม้าเอ้มาแจ๊ดเสือกูตีบาดิถ้าพี่ว่าดิมาแจ๊ดเดียวคู่หนูเนี่ยอิ่มดีล่ะจม้าหวนบาตีล่ะโกตาอูเจซูดิบาอีแฮ้ตะมี้ดาเยเจซูตินเสียสกาပြောเสียล่ะมาแจ๊ดเสียล่ะตะมี้ยีซ่ามะผิดๆเมไม่ย่ามะผิดๆเจซูตินเนเนาะตินหามาเว้ยเฮ้အဲ့ဒါမင်္ဂလာတပါအမငစိမ့်တာမှာတရားစကားတွေပါလေပြောလို့ကျန်အေးပါဟဲ့ငါတို့ဘဝတွေလည်းဖြစ်ကတော်တော်ဆိုးပါတယ်တခါတလေငါညညစဉ်းစားမိအိတ်တောင်မပြောငါးတွေရောင်းလိုက်ငါးတွေတက်လိုက်အလေးတွေခိုးလိုက်နဲ့ဘယ်ဘဝဝကျွေးတွေမှမသိပါဘူးဟာကျမတော့တွေးပြီးကြောက်နေတော့ကျမငါးခန်းနဲ့ရောက်လာတဲ့ငါးမှန်တည်းများကျမတက်တာခံမဝက်ပါလားလို့လေကျမငါးတကာခေါင်းကိုထုလိုက်လေမင်းတို့ငါးခေါင်းကိုထုခဲ့လို့ငါမင်းခေါင်းကိုပြန်ထုတော့ဖက်ခနဲ့ဆိုပြောလိုက်มันเล็กขึ้นละเองเนี่ยเจอแล้วมั้ยฉันมากระดาษฉิ่งในเนี่ยมาลุลุออกอะอซิ้นพี่เลยครับมาดิปูแท้ไปเลยน้องนี่แหละลาแกน้องมาปูแท้ไปจ้ะครับพี่โจกูตาจีซูเนี่ยจม่าแล้วซิ้นพี่ดล่ะไม่มีหว่าเอ๊ะเนี่ยแล้วมาโอ้จีซูสุดเลยตะบายไม่ต้อนรับมาเนี่ยฮะเนาะงาเนบัวเนบัวแหละงาเว้ยจ้ะสิอันนี้โหเมียนต้องตัดแท้จริงดีกว่างาประเสริฐสุดาเนี่ยงาประเสริฐสุดเนาะสุดาเลยสุดาไอ้บ่าไอ้บ่ามารู้บัวดิอ่ะไอ้นี่ซินแยซ่าดาลดตัวไอ้กองเนาะงาลีเนี่ยก็ตัดแท้ไปงาช้างซ่าก็หนีขึ้นน่ะฮะอ่ะถ้าอย่างนี้ก็จม่าเลยไอ้ห่าตุยพี่เปียวบาเลยแต่ใบแม้ล้อมาก็ตึกไม่จีเนี่ยเนาะรู้สึกว่าผิดฉิ่งตายผิดมาเว้ยบ่ามาไม่ปูเนี่ยไม่ผิดผ่องเต้นลงมานี่เนาะอ๋อจ๊ะสิโลบาတော့ท้ามั้ยอีอ่าโลบาท้าอ่ะแหละบลุจังเนี่ยด้วยแหละไอ้โลบาโอ้นี่โลบาเนี่ยล่ะเนี่ยโตมาดิครับเอ๊ะเดี๋ยวเอ๊ะI'm
ဟုတ်ကဲ့အမေရိယာဆင်းရဲလို့ဆင်းရဲလို့အမေရိယာကအဲ့ဒီဆင်းရဲဆိုတဲ့ဟာကြီးကိုငါမုန်းတယ်ကွာမုန်းအရက်တလုံးပဲမာလိုက်မယ်နော်လောဆယ်ကြီးပါလှုပ်နေနော်ငါအရက်တလုံးပဲတောင်းဝင်ယူပါမင်းတို့လူချင်းနဲ့မင်းတို့ထက်မှာမင်းတို့ကမလို့ရှင်ငါနဲ့မဆိုင်ဘူးအေးပါကွာလောတော့အရက်တလုံးနဲ့အမီးနဲ့တော့မာလိုက်မယ်နော်အေးအရက်တလုံးလက်ဖက်တစ်ဘွဲ့ဟာလာပြီထဲတော့မင်းရကွာမင်းမီလဲစုံသွားပြီပဲစီးဘွားကလည်းဘာမှမကုန်ပစံလည်းဒီတော့ပုံကြစရာလည်းမရှိတော့မင်းပုံကြည့်ရတာလောဘတက်နေသလိုပဲကွာဟာလာအောင်ဒီစကားလေးတော့တက်နေလောဘလားလောဘရှိရမယ်လူဆိုတာလောဘရှိမှချမ်းသာတာကွာစင်းရဲတယ်ဆိုတာငရဲကြတာနဲ့အတူတူပဲတည်ပြီးမှရောက်မယ်ငရဲတယ်အခုဘဝမှာစင်းရဲတွင်နဲ့မဲ့ငရဲဦးမှာပို့ပြီးတော့အကြောက်ဆုံးမယ်ငါမေသူတည်သွားပြီငါမေတော့ကပြီးသွားပြီအခုငါဘွားရှင်တန်နေတော့မယ်မပြီးသေးဘူးကွာအခုငါဘွားကိုငါဘယ်လိုရှင်တန်မလဲအဲ့ဒီရှင်တန်ဖြတ်တန်းရမှာငါစင်းရမှာတော့အကြောက်ဆုံးပဲကွာတောင်းမင်းအရင်ပြောင်းလဲသွားပါလားပြောင်းလဲရမှာဒီနေ့တောင်းအောင်နဲ့နောက်နေ့တောင်းအောင်မတူသေးအောင်ပြောင်းလဲရမှာဘယ်တော့ပြောင်းလဲရမှာတောင်းအောင်ကတောင်းအောင်အတွက်ပဲဖြစ်ကိုဖြစ်ရမှာကွာခုတော့ဟမ်ဟိုအဲ့ဒါဆိုရင်ကိုတောင်းနေမှာညာတွေးတော့ကငါတင်ပြီးသားမင်းဒီစကားငါမေးလာမယ်ဆိုတော့တင်ပြီးသားမင်းငါ့အမှန်တိုင်းပဲငါညမချစ်လားဟာဗျာကိုတောင်းကလည်းငါမေးနေငါညမကိုချစ်လားဖြီလိုက်ကွာမေးလေပုံမလင်းလင်းပြောလေကွာချစ်တယ်ဟာမင်းတကယ်ပြောရလားဟမ်အဲဒါဆိုရင်မင်းငါညမကိုချစ်တယ်ဆိုရင်မင်းငါစီကိုလာတောင်းလိုက်နော်ဘာမှမလို့ကတော့ဝဲတော့ဝဲနဲ့လာတောင်းတာနဲ့ငါကျင်းတတ်တယ်ဟုတ်ပလားတောင်းမင်းတကယ်ပြောနေတာကိုတောင်းကိုတောင်းတကယ်ပြောရနော်ဟုတ်ကဲ့တကယ်ပြောငါအကိုငါမင်းငါနောက်မလားလိန်ပြောရမလားကွာဟေးဟာအဲ့ဒါဆိုဗျဟိုကျွန်တော်အဖေနဲ့အမေကိုပြောပြီးတော့ကျွန်တော်ညတွေးကိုလာတောင်းမယ်ဗျာဟိုအဖေနဲ့အမေကလေကျွန်တော်ကိုညတွေးနဲ့ဆိုသဘောတူမှာဗျာဟလားအေးဒါမှတခုတော့ကြည့်တယ်နော်မင်းငါညမကိုလာတောင်းပြီးဆိုတာနဲ့မင်းကိုတခါတည်းခေါ်သွားမှာနော်ဟာခေါ်သွားမှာပါကိုတောင်းကိုလောင်အေးတောက်ဗျာအေးခင်ဗျာဒီနေ့ခင်ဗျားတို့တောက်တဲ့ရက်ဖိုးနဲ့အမြီးဖိုးကြားတော့ကိုကျွန်တော်ရှင်းမယ်တောက်ဗျာတကယ်တကယ်တကယ်ခင်ဗျာကြက်တော့တော့မူအောင်တော့ဒီနေ့တော့ဘိုက်ခွေးနှမ်းပြီအေးဟိုဘိုက်ခွေးဘိုက်ခွေးဘိုက်ไอ้หมาสั่นไม่ใช่หรออูอาจารย์กูจะไปสั่นละตองมาแม่ไม่ใช่ไปยกมาอะกูหึกูมาหาเลยเนี่ยสั่นแม้หัวรู้อย่างมาบ่สีเล็ดจะทําไม่ใช่หรอพี่สาบาเนี่ยตองอย่างอ๋อเหมียวสุเนี่ยเนี่ยตลอดต้งเนี่ยสั่นเนี่ยซะก้วยเวลาย่อเฉ็ดเลยทําไม่เป็ดตองมาอ๋อไอ้หมางาไปยูชื่อดิตรุเสียเวลาอันนั้นเนี่ยซ้าเลยทําไม่เหม็นน่ะเว้ยฮะซ้าไม่เหมียวล่ะอะกูอ่ะดิยังเนี่ยกูไม่ดูยังกัดซีเนี่ยဘလို့ဖြစ်သွားလားဟာဘလို့ပြရမှာလဲကာစီနဲ့တင်းနေတယ်ကနဲရမှာပေါ့ဟာဒီရစားပြီဒီရထွက်သွားအလကနှမျောစရာကြီးငါတို့ကချမ်းသာနေတဲ့လူမဟုတ်တာအကူကလေတထေးမဟုတ်လို့ပဲအကူပုံစံတထေးသာဆိုလို့ရှိလို့ရှိရင်ကြားကနေမကြားခွာမှာမဟုတ်ဘူးလားမခွာရလို့ပဲတင်းထားမှာမလားဩနင်ကပြန်ပြောနားလားမင်းကပြန်ပြောတာပါနင်ကလည်းအိမ်မှာအလကမထားဘူးနင်ကလင်ပေးသားပြန်မှာနင်ရဲ့ရေးသားရဲသူကငါပြောတာပြီးပြီနော်ကတော့ပွဲနဲ့လာတောင်းလဲလို့ငါတခါတည်းထည့်ပြီးလိုက်မှာနင်ကတောင်းတာပေါ့လာခေါ်လေလိုက်သွားရင်ပေါ့ကိုညီမပေါ်တော့မှမကျင်လာတဲ့အကူမင်းလေအတူမူနေမဲ့စားယောက်ျားပဲယူလိုက်တော့အေးကောင်းတယ်ကဲသွားတော့ဈေးသွားကြတော့ယောက်ျားနောက်မှယူနောက်ထမင်းစားဖို့အရင်လုပ်လိုက်အောင်လာပါဟုတ်90ပါလားဟုတ်ကဲ့မှရင်းရပါမယ်ရှင်ဒီလိုလေးနော်
Say chat, my say chat, say chat. Man, Spaniel, Abbey, and you. How by saying, go, how they go be a marble. Or my no, man, pull up over my. Jesus, the man, ma. Hey, me that, ma. เลยมาจังซี่ยอกมาปะซาอ๋อเอ้มอไล่อ่ะอะมาเล่นเนี่ยตัวมีหวานปี้ไหวเนาะไอ้ห่มมาเถอะนะงาเล่ตึกดอมมามีไอ้ย่างมาเป็ดกระดิ่งจี้ไปแล้วเนาะเอ้กูสอเลยจม้าเอาน้องปะซาลุโลชินถ้าไปหวานมาเลยอ๋อไปมาบ่มีตะเยย่ะบาเลยชิ้นๆนี่แหละโหดาแน่เลยจม้าตังเงินจิ้มมาทีอ่ะอะมาเสียอะสั่นชี้เจนรู้แหละเฮ้นี่อามาคันเนี่ยสุนะขอลาบ่อีอามาก็ค่ํามาเลยตัวอะเย็นน้องอ่ะเลย มาเตชวยเสียปะสันชี้จ้าเอตัวอะมาหลุน้าเลยไม่รู้ชื่อโตเด้มาเสียชื่อเนี่ยอีขอลาบ่อีนี่อามาคันเลยสุปี้ดาบ่เว้ยปี้ย่อปี้ย่ออีปิดไหนล่ะย่าล่ะกามุเปลี่ยนแล้วกว่าเอ้ยอะมะเล่บ่เจ๊ซุเว้ยอีบ่ย่าบ่ตาพี่เนาะอีๆๆเจ๊ใส่ลงเนี่ยคิดนะอะจ้วยชินน้องพี่โหลดีบัวมาติ่นเลยบ่รอไม่ชี้ดอมะยาผิดบ่โหลดีเด้เนาะ เคลาเนี่ยชอบออกเหมือนกันมั้ยอีเสร็จเสียเลยบาเสียเสียจิตะเซลงติ่ได้หาวเนี่ยแกทําไมอ่ะไม่ไปซื้อซ่าหรอกมันมาไปใจเต็มดีมากเสร็จแล้วสาเมวอ่ะเปลี่ยนว้าออกมั้ยอย่าพูดไปก็ซื้อซ่าออกเปลี่ยนน่ะหมดล่ะ อย่าพูดไปว่างาต้องรู้บ่ว่าซิลูกว่าอภิเยกก็เลยบ่รอมาตอกลูกว่ามาบ่ซาบิไอ้ไล่บ่รอภิเยเยเจมะไก่หิงอภิไอ้ลูกบ่เปาะอภิเยบ่ลองตอกๆเยเจงก็ไก่มาบ่อภิเยแกดอบาบิไอ้ไล่บ่รอญาตาซาบิฮ่าเนี่ยแหละบ่สันบ่ชีรอว่าแหละบ่ตะทาเมียมูอะกูบ่สันเลยอศีปีลาเปียนรอแหละบ่ตะทาเมียมู นี่อภิโอสิค้างกองบ่เลยเนาะนี่ๆๆเปี่ยวมะลีต่อมาเนาะอภิเอ้อะกูตัวอลุเนี่ยตะนี่ๆนี่ไปสั่นช้าเนี่ยล่ะดีแน่ดิจี้เสียงเงี้ยแล้วไม่ชื่อดอกจ้าแล้วมาอภิเอ้ตะหมอกอ๋ออภิสิค้างกองลุบไปอะนี่อะกูตัวดิเปี่ยวตัวเลยแม้เป้แกย่อๆๆๆพี่อ่ะมางาตะมีกว่างาตะมุยจี้วาอูแม้แช่วาอูแม้ จ๋าพี่อ่ะป๊าเป็นซ้อมมีอะไรเป็นเนี่ยจะมีเดียวเดียวจ๋าเลยล่ะเป็นอะไรแกเจ้าเป็นเนี่ยเป็นอะไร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 เนี่ยเป็นอะไ
ไปตัดดอกจ้ะงาเลยงาชาเลยงูอยู่งาจามูระเลยแล้วแต่พี่ผมอยู่กูไม่รู้ตัวตัวมันยังไรใส่ไอ้ใส่ยังแม่นามบูสีเดียวยี่อันยายย้อนนี่ละไม่ประตูมาไม่จีเนี่ยไอ้ที่ยังไรของเบจีฮะมันก้อนเนี่ยยี่ดีตัวอยู่ยังไรอย่าพ่ออย่าพ่อชอตัวละไอ้ลูกอยู่อะไรละ
ပါကြမင်းတို့ပဲ။ဒါရေးစမင်းလိုက်မယ်။ကျွန်တော်မလိုက်တော့ဘူးကွာ။ဟိုညာတွေကညာကြလို့ရှိရင်အိမ်မှာဥရှင်ရင်တင်စရာရှိလို့လေ။အဲကျွန်တော်မတော့ပဲပြန်ခဲ့ပါလို့မလိုက်။ဘာလဲ။မင်းကမင်းရောက်ခွနဲ့ဂိုင်းဝင်ဖြစ်သွားပြီကွာ။ဟာမဟုတ်ပါဘူး။ကျွန်တော်ပတ်စံနှမျောလို့ပြောတာမဟုတ်ပါဘူး။မင်းကကျွန်တော်မတော့ပဲပြန်ခဲ့ပါလို့ပြောလိုက်လို့ကျွန်တော်မတော့တာ။အေးအဲ့ဒါလိန်မာတာဟုတ်ကွာ။ဒါကြောင့်မလို့ငါကလေငါနှမတဲ့ရောက်ဖို့ပို့ချင်နေတာ။အေးမဲမဲကိုသားကြီးကိုမပြောနဲ့။ကိုသားကြီးကျွန်တော်တက်မှာဂိုင်းစိန်ပို့ချစ်တယ်မလားပြော။โอ้จัญญ่าတော့ဒီဒီရင်မတရားမင်းချစ်တာဟုတ်ပါဘူး။ဒါနဲ့ကိုတော်နဲ့မကျဲစီလက်ထပ်တော့မှာလို့ဟမ်ညာတို့ရအောင်ပြောနေတယ်။ဟုတ်ပါ့။အေးဟောဟုတ်တယ်ကွာ။လက်ထပ်တော့မနဲ့ဖန်ကြရင်ဟောကိုတော်ကြီးကလည်းပြောကျွန်တော်တို့တော့နည်းနည်းပါးပါအတိလေးပါလို့မပေးဘူးဗျာ။ဟောမင်းဘာများအတိပေးစရာလိုလို့လဲ။လက်ထပ်တာမင်္ဂလာဆောင်တော့မဟုတ်တာကွာ။အခုကြေးရအုပ်ချုပ်ရေးမှုရုံးမှာလူကြီး၃ရောက်လောက်ခေါ်ပြီးလက်ဖက်တုပ်ကျင်းတုပ်ကလေးကျွေးပြီးတော့လက်ထပ်လိုက်တာဒါပဲလေ။ဟောလောက်မင်းလည်းလာရမယ်နော်ဟောအေးငါတော့မျိုးခဲဘူးတောင်းမှာနော်ဟာခဲဘူးတောင်းကိုအဲ့ညာကြမင်းတို့အမူးတိုင်မယ်ဟုတ်ပြီဟုတ်ပြီမင်းတိုက်တဲ့အရက်ကိုနောက်ဆုံးအနေနဲ့တောက်ပြီးတော့ကွာခင်ဗျာဘာနောက်ဆုံးလဲညာဟုတ်ပြီမင်းရဲ့လူပြူဘွားနောက်ဆုံးပြောအဲ့ဒါမလို့ဘာလို့ဟာကိုသားအောင်ကြီးကမင်းတို့နေမြန်းညောက်လာခဲ့နော်ဟာလာပါဗျာကိုသားအောင်ကြီးကလည်းညာတွေကကိုသားအောင်ကြီးရဲ့ညမအရင်ပဲဥစ္စာမလာလို့ပဲဖြစ်ပါမယ်အေးမင်းမလာဘူးနော်မင်းလည်းမလာဘူးနော်မလာဘူးသွားမယ်တော့နမငါကြောက်သွားမယ်တောက်တောက်သားသားလူမင်းသားအေးသွားပါအဲ့ဒီမြန်လိုင်းရုပ်ကိုပဲကြည်ထားလိုက်နော် for sure ဆိုတာတော်နဲ့မတန်းသိလို့မိမိတို့ရဲ့လွတ်လပ်တဲ့သဘောဆန္ဒအရပြီးရောအကြီးကဲတူကြီးနဲ့ရမင်းကြပါရှေ့မှာအခုလိုလက်မှတ်ရေးထိုးလိုက်ခြင်းအပြင်တရားဝင်ပသူတက်တဲ့အကျင့်လည်းများဖြစ်သွားကြပါပြီ။နော်နဲ့ဂျန်းစင်ရလည်းဘဝတစ်ခုကိုဘုမားဆားမှာဆိုတော့အခုလိုဧကန္တာဒီလောက်နဲ့ပဲကျင့်တတ်ပြီပါဥဒ္ဒရာကြီးရပါတယ်တာဝန်ရဒါမင်းကိုတခုပဲပြောချင်တယ်ခါရီးကမတန်းစင်ကလည်းခုတလုံးတကောင်ချက်မလို့မင်းတစ်သက်လုံးလင်းယောက်ျားကောင်တယောက်အနေနဲ့အမြဲဆောက်ရှောက်သွားပါကွာစိတ်ချပါဥက္ကရာကြီးကကျွန်တော်လည်းဂျမ်းစင်ကိုတင်တောင်းတင်နေထားနိုင်အောင်ကျွန်တော်လည်းကြိုးစားပါမယ်အဲတာလူတာလူခါရီးကျွန်တော်မင်္ဂလာပွဲလေးမှာလက်ဖက်နဲ့ဧကန္တဒီလောက်နဲ့ပဲကျင်တတ်ပြီပါသုံးဆောင်ကြပါဦးအပြေလိုရွေးပြီးချက်လိုက်ဆိုင်ဆိုင်ဟာဟုတ်တော့တော့ငါတွေကအရှင်နေကြီးပါလားဟုတ်လားအရှင်နေလားအေးလေဩအဲ့ဒါဆိုလဲထားလိုက်တော့တော့ငိုင်းရကိုတို့ကနေတိုင်းစားနေရတာပဲဒီနေ့ငပိတို့စရာနဲ့ပဲစားလိုက်ကြတာပေါ့အဲ့ဒါလဲကောင်းတာပဲဟာအင်းနေရရတယ်ပါစကိုတောင်ရှာရဲ့ပက်ဆန်ရင်ကျမ9ရောင်းရတဲ့ပက်ဆန်နေရဆိုရင်ဒီနေ့ဒီနေ့3000ကျော်တော့ဝင်သားညနေကျရင်လေမိပြန်တို့လေးတွေလာအောင်မှာဟေးပါပါပဲဖြစ်ဖြစ်ငါတို့လင်မယားနှစ်ယောက်ချွေချွေတာတာစုဆောင်ရမယ်ကွာနော်။အော်အခုကဘသူကဘာများတုံးနေလို့လဲ။ကိုတောင်လည်းဘာမှမတုံးဘူးကျမလည်းဘာမှတုံးစရာမရှိဘူး။အဲ့ဒါကြောင့်ပြောတာပေါ့။နော်စင်စင်လည်းမတုံးကိုလည်းမတုံးဒီနေ့ကျရင်ကိုတို့ချမ်းကိုချမ်းသာရမယ်ကွာ။အမလီမချမ်းသာခြင်းနေပြန်မစင်းရင်တော်ပြီကိုတောင်။ဩကိုကပြောနေချမ်းကိုချမ်းသာရမယ်လို့ချမ်းသာအောင်လည်းကိုအလုပ်ကြိုးစားမယ်။စင်းရတဲ့ဘဝကြီးပြန်ရောက်မှာတော့ကိုကြောက်တယ်ကွာ။အခုဆိုလေအင်းတကြီးဦးညိုအဖြစ်လို့ရဦးမှာပါပြရမှာလေသူ့ရဲ့မရင်ငယ်တွေသုံးဖြုံးပြတာဘာမှမကြံတော့ဘူးအတူအင်းကြီးတို့ဒေဝါလီခံတော့မယ်ကိုဟုတ်တော့အဲ့ဒီအင်းကိုတာအောင်ဝယ်နိုင်အောင်ပတ်စားစုပါမယ်ကွာနော်အင်းတကြီးဦးညိုမျက်ဖြူဆိုင်လေတောင်းကြိုက်လေပဲတော့အင်းတကြီးပေါ့လေဒါပေါ့ကွာကိုကအင်းတကြီးဆိုရင်ဒီကအင်းကတော်ကြီးပေါ့အင်းကတော်ကြီးပေါ့တော့အင်းကတော်ကြီးပေါ့တော့
dia tu dia. Sali le bani tu. Sali tu sana mama. Kau tu cawan le kula. Kau ni nak le kau ni cawan. Ni kau ni ala la ye dong le ye dong mana ye ala la ye. Kau ni cawan ni, lu ni jauh mah boh. San lu ni si gong ni kau. Aku kiri sekarang ni jauh macam gong zin lah, gong zin lah, nak le lah. Ah, gong zin lah. Eh, gong zin ni gong dah sini lah. Lu semua tu sini tu sini le kau. Aku main yang ini je, ini pasi, ini tu. Mini dah tengah gua dah sara, mesti bawa gua. Mereka ni dah punya, aku ngawur dah bahasa ni lulu le. No, aku sara tu, abah yang perkataan hari, aku ngawur dah deh. Lewen ni dah kau ni, no, lom ni lom ni, cemai le ni ni deh. Palu di lulu le, kepio. Apio gua satu mabio lau, mabio lau, mabio lau. Kepio gua. Nani deh, mabio ni, melo melo. Kepa, melo ngadi, emo dah dah. Tahu enggak apa sih ni dah dah, me, gua nuno, si si lulu no, ni lulu mesti deh ni. Okey, jalan. ตาเจ้าอยู่ไปเลยมินตีเด็ดได้ไหมกว่ามามีจีเมงเงี้ยเนี่ยไอ้ที่จีเงี้ยมวยทาร์เองเอาสู้นั่งสู้เนี่ยมาซีบอยไม่ปีเลวกว่าตาเอาเลยไอ้ที่กระดานนี่อะไรมาท้าพลากว่าฮะอะไรกระดานนี่มาท้าอ๋อก็ไม่เอาไปจ่ายเบี้ยเลยจ้ะ ไอ้กระดานเนี่ยมันนี่อยู่ลีกูปีนยาวเขามีอะไรจะกูเต็มที่กันหมดละอะไรอย่างจะกูยินดีจีพีละยินดีทีพีละไอ้กระดานเนี่ยเขามีอะไรมาเปลี่ยนทางเลยเจ้าลงไม่ได้ก็ใช่มาหมดหรอฮะกูเขามีอะไรมาลูกตัวมาของจังหวัดปีทาร์เลยจริงนะมันจริงนะกูละมันจริงนะกูจะเขามีอะไรมาโรกันไหมเนาะที่กระดานเนี่ยมาเจ้าเวนี่ไหมประตูมาเจ้าไม่เจ้านี่มาตัวกูตัวลูก มาเป็นหนี้ก็ไม่กว่าเงาเมาหนอมาทุบอะไรวะนี่แม่ตัวกูเลิกกูตัวลูกตัวไอ้บ้ากูเก้าหนุ่มอยู่เฮ้ยบ้าอยากกูยันนี่งานเดียร์เนี่ยไอ้ดิอันนี้ดิสลีบอะไรกันเต็มไปเลยโอเคบ้ากูจ้าละโอเคลูกชายเชียร์แล้วโอ้ไม่รู้จะได้บีบละมาดิจะได้ตัวไหน ก็ต้องเอซีมาไม่มาซีเรียนยังนี่รู้ว่าตาซ้ำแล้วจะตาซ้ำแล้วเอ้ยว่าการมซาร์จังจะเลยเว้ยเล่นว่ากันอะไรกันอันนี้ก็ต้องขนาดนี้ขนาดนี้ว่าการเว้ยนี่ยุบยาดิพี่นี่รอดิจะตาละเอ้ยจะตาจีเก๋เหมือนนี่จะตาเลยตัวอีกหน้าผมยาวมากเอาไปเอาไปใส่จีเราแค่เหม็นแล้วเราใส่ไปส่งเราพี่นี่ปอนเนาะทุกคนเนาะมาเจอเลย เขาไปเขาไปทำอะไรเนาะเดี๋ยวมาเลยดีกว่ามาละไม่ต้องเชื่อหนูมันมีโจ้ท่านมาอีกนะสมมติเฮ้ยนี่เด็กนี่ง่ายช่วยเราไม่ได้หรอกเนี่ยมาเองที่เราไม่เข้าอีกที่ใจไม่เปลี่ยนเลยที่นี่เด็กยากนี่เราอยากเอาใจนี่ไม่ลองมาสิจะไปฟังเนาะที่ว่ามาเองที่ว่าเองเขาไปเขาไปเจ้าหนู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 เจ
Sen sen ye. Di ma ku ni ni yang ni ye ba. Di ni ni so to bian la ma. Di ni ba ma mu ne. Me o nga jwe di taw ngai na me taw mi wa. Piyo piyo da lu piyo ha. Ya, ye nga piyo. Ya lo po lo mwe. Ti kong la ba sa kan ni. Da dai ku lwe na.โอ้มันมันอยู่นะมันซีดีกันเจ๊กก็กว่าฉีล้วนนี่จ้ะล่ะไม่อ่ะแหละเนาะนกโชงว่านี่อนันยอกกันว่าล่ะเบ้เตี้ยไหนว่าล่ะเลยตะจี้อ่ะมันอยู่บ่มันอยู่ก็เลยเพิ่นอ่ะต้องโกนกโกเนี่ยอนันกันว่าล่ะบ่าบ่าดียาดิปรมยาดิป่วยมากว่าไอ้นี่ป่ะแหละชาจะหาด้ายนี่สุดละยาตัวละก้อไล่ตาไอ้ก้อชาอยู่ด้ายมาตะจี้อ่ะฮะชาอยู่ดีด้ายชาอยู่ดีด้ายเอ้ยงาแล้วมันตัวไม่ติดกว่าตัวรู้อคอยอเนี่ยบ่านี่มันแล้วไม่รู้
ไอ้สิๆๆนี่กันจี้ดาเลลุเนี่ยป่วยจี้ลุยาเหรอเอาล่ะอ้าวดิบัสเนี่ยด้วงไอ้จ๋างาไม่รู้หิงบ่รู้ว่าล่ะจิบติอ่ะงาบ่รู้บ่ตุ๊กวาล่ะป่าดอกว่ะเอ้ยนี่จ๋างาบ่รู้ว่าจี้เปิมมาจี้เปิมมาอือๆเมนอารู้จี้ได้ขาเปล่าล่ะเอ้ยบ่กว่าอ้ายกาจี้กางาเปล่ามาบ่ Thank you.
到位到。五百块。五百块，那好。好的，好的，好的，那好。你哪多少？嗯，咱这个房子在哪？我给咱养的。哦，今天这是你们关系的话，啊，你十来万台的嘛的，你几万不啦？啊，你我明天就机票的话。嗯。我那哎，不有机会不？这都阿给咱了，我俺那几斤呢？还没过。原来俺呀，平阳姑住了，把咱们顶过。俺都里面那户回来了，不好嘛我。俺几月份没听到报过？啊，我嘛一个，一个是几秒了？你也是必要不关？嗯，俺多少亩地啊？哎，俺几月份没了？那算了，那。哎。那个讲的。不要一大鱼儿真看鱼。嗯，看来将来没机会了。你看这个乌鸦，没有这只乌鸦，找人帮来个，这找人这咱别玩了。雨果，我没有往过养，太漂亮了。如理如理吧，你讲对话的苦，哎，家买的话，估计你俺们这四天里，我们穿的。没得嘛，明天我不买多几件。哎呀，今天不买，我昨天几百单了。好嘞，你讲你昨天多几个？你老妈子我来吧的话，哎，我我演几斤啊？话，你啊大红人多的，都说里面娘变多些些，都俺没进来呀。我老，哎，他们玻璃表没呢，喏，都说里面细细没细细，他们记录也麻烦。啊，比如，哈，就要把讲就地东边，米拉你那嘛不老嘛地比混几两不？米店你那嘛哩，米这个不老嘛分路。啊，那是米拉的钱，对嘛没细细给啥？啊，不老白细细没细细边，不老嘛都没记录。哦，把那露天机要不要？干那个啊，看不见得啥了。啊，他说都不能不讲做啦。啊，那不要，周围那的不能讲那个，干不比他们还水的啦。哦，第六个，第六龙的呢？对了，印度机哪里？印度机哪在嘛？嗯，包水哪在嘛？哪户我们住哪个？没弄，老的没弄家呗呢，离他一半的家的。不弄比吧，比得近呀。不弄家不弄，我叫表你家表。不弄家不弄，玩的玩的干的。没有那吃水那表，到几楼高那表？一过一过，我几斤呐？伢说我没嘛的话，老贵在那边端的着呢。哎，不要计表的，没弄我，哎呀，把伢人家变表进来，我没进来要。表进来也把的过，也都为他的不弄家的，俺不比表不。大家，我老古大家，别，干死你！走。穿围的也不棉了，这么轻微，龙安的来天机么的呢？
ดูเรียกที่สามชีจ้าบุอาป้าอ๋องเชิดตัวอ๋องเต้าหน้าเต้ามาเล็บปัดยืนเลยจ้าเอ้ยไปรู้เรื่องแม่มาติวซีว่าอยู่กับเก่าหน่ะโอเคไปเลยไปเลยอ๋อวุ้นละเหรอไม่มาจีมาจะมาย่าเสียชีแต่ดิฉันนี่ลามลูกเส้นนั้นเนี่ยกูวุ้นละลาเนี่ยโตไปโตไปโอเคที่ว่าเลยจะโน้ตสักทีเนี่ยจ้าบีเข้าไปเข้าไปเลยเอี้ยงมาบ่เนาะจะโน้ตสักเลยได้กูว่าเราทุกคนทุกคนลามลูกว่าอ๋อเอ็ดรู้ละโอเคป่ะ
ยาวเลย สิเนี่ยอย่างดอล่ะเว้ยตาอ้อมไม่มาหรอกไม่เจอหรอกกว่าเป็นแน่กว่าอลูกันหลานนี่น่ะแท้ยามเลยสวยม้วยอ่ะจีเนาะบาเป็นพี่ๆสิตูซินเนี่ยบัวโหเปลี่ยนย้อมตัวกูอี้พี่เลยหอดมาล่ะหึตะบ้อมาเว้ยสิกูตาอ้อมตะบ้อมาเว้ยจ้ามาก่อ มาจิอ๋อเส้นเลียแล้วกว่าไม่งับยอกไก่นี่อยู่ล่ะถ้าเนี่ยย้องลงยาบ่มล่ะอ๋อย้ายบ่ได้กูตาอ๋อเองไดนัวไปมาบ่มะลีไม่ย่าดอกเลยชวาอู้จอกดูไล่มั้ยอ่ามะลูนายมาอู้กว่ามะลูนายกูเรามาซ้ายมาตองเนี่ยสู้จ้องท่าล่ะมะลูนายมาย้องล่ะย้องไล่เนาะมอสิงาเจ็ดดิเป้มาพี่กองมีเนเน่เพ้ออ๋ออู้นี่ได้เจ็ดดิอ๋ออู้นี่ได้เจ็ดดิส่วนเนี่ยเอ้บ่ตรุโลเสร็จพี่กูไคไล่อู้บ่มาไปย้องซะไปไล่ดอกบ่เนา
ตาเฮ้ยข้าอยากลาไม่อินเนี่ยไม่ตั้วอูล่ะวะตั้วบาเลยกัวเปลี่ยนน่ะงาเมิงมาเนี่ยมากองลูกอ้าเมิงเสียกุญีตะคู่ก็ต้องนี่ลูกบากุญีเลยอ่ะเมิงมาซื้อกันหมู่กัวปะสันนี่ตะต้องของจี้ซะมาอ้าไม่อ่ะเลยไอ้ลูกงาลุบน่ะมาหมดอ้ากัวงาเมิงมาจ้างเซ็งลูกตาเมิงก็จะจี้เย็นเลยดูจ้างเซ็งนี่มาเนี่ยเปลี่ยนโดเนี่ยจี้กัว เนาะนี่เปลี่ยนดูบ่ลุบบ่นะกัวเมินน่ะงาตังเงินจริงๆบ่กัวเมียอ่ะเมียน่ะตังเงินจริงๆอ่ะตังเงินจริงๆแม่เหี่ยวเนาะตังเงินจริงๆมาไอ้งูดิบายเนี่ยบ่มาใส่กูเห็นมาเลยห่อตัวเลยห่อบ่เลยกัวงามาตลอดคักๆนี่กัวปะสันตะตองกัวเมียบ่มาไม่ผิดบ่อ๋อมาล่าเอ๋เมียลวยไอ้ดาเปล่าไล่เดะตะกาเหี่ยวตะตองแล้วปะสันเว้ยกัวตะจันเนี่ยแล้วปะสันเว้ยตะเปียเนี่ยแล้วปะสันเว้ยเนาะเมียแล้วอลากะไปไหนมะล่ะกัวเมียแล้ว
လူတွေမြောက်တော်တော်တရားကြဖို့ကောင်းတယ်အလောက်ကြတော့လက်ကြောတဲ့အောင်မလုပ်ချင်ဘူးသူများရှိမှာပတ်စပ်လိုက်ချီဖို့တော့လွယ်တာဟောကောင်းနေလေဒီကျန်းစာရေတော်ကြောင်ပါလေ။ခဏတော့တိပါလေ။ဘာမသိကြဘူးလေ။ဒီကနေ့ဒီကနေ့ကိုရာ၊ဟာတဲ့ရ၊အနုပ္ပိတ္တရ၊ဒီနေ့မှာကြောင်လို့ညောင်ဆိုအဲ့လိုမျိုးဦးဆိုရသားလေး။အမှန်ကတည်းကညောင်ကြောင်ကြားပါလေ။အခုရောဘယ်လိုလဲ။ဒီနေ့ဥစ္စာတိတယ်ဝေဝုံမှအဲ့လိုပြောပြတာ။အမှန်တိုင်းပြောရရင်ဒီနေ့အထိအဲ့မပြောရညာရှိပါလေ။မျက်ကန်းတစိမကြောက်ဆိုတာလို့ပေါ့ဟဲ့။သူများမျက်ရည်ပေါက်ကြီးငယ်ကြားမှာစားရဘောမျိုးငါလည်းအဲ့ချင်းလေးလုပ်တယ်မျိုးမကြပါဘူးဘောကတော့တယ်ဥမာပါ၏ဘောဆိုတာမျက်တတ်တဲ့အမျိုးမကျန်းစေရဲ့ဘောပါလေးပါလေးရှော့ပေါ့ငါရှော့နိုင်တယ်တော့ကိုတောင်းအောင်ဆန္ဒအတိုင်းလိုက်နေရတာသူကအရင်လိုစင်းရဲမှာတိတ်ကြောက်တယ်မကျန်းစေလို့အနေထားနဲ့လုံးဝမစင်းရဲနိုင်တော့ရှိတဲ့ပစ္စည်းဥစ္စာတွေကလှူဒန်းတာလှူဖို့ခုလိုလေးပါလေးလုံးအော်ဒါနဲ့လေကျမတို့ကမြမပြင်းနဲ့ဖျားဘူးထွက်လို့မကျန်းစေလိုက်ခဲ့ပါလားဟေးငါလိုက်ချင်လိုက်တာလိုက်ခဲ့ပေါ့那么爸不会这样写路了，爸的命都没写过呢。哎，阿姑当你表姐有没哈？阿是今麦当的，来平阳来喏。哎哎哎吧。阿婆啊嘞，
ဒီရွာမှာဒီပတ်စံရှားနေရတာဘဲမှတော့မရောက်ဘူးခင်လာလို့နဲ့မြမပြည်နဲ့ဖျားဘူးလိုက်ရရင်တစ်ကောင်းပါပဲအလကားဟာဒီအိမ်ရဖျားအားနာဖို့ကောင်းတယ်ဟွအိမ်ရဖျားကြတော့ဖျားမဟုတ်တဲ့အတိုင်းပဲကွာအဲ့လိုလည်းပဲဟုတ်ပါမလဲကိုသားအောင်ရင်ဓာတ်တော်ဆန်တော်တွေနဲ့တည်ထားတယ်ဆိုရယ်ဘုရားတွေတကူးကြီးတယ်လေပြီးတော့ခီးထွက်တော့ဘုရုဒ္ဓတာလည်းရတာပေါ့စိမ့်စိမ့်အဲ့ဒါခက်တာအိမ်ရဖျားကြတော့ဘသူမှမှန်မှန်ရှင်းမကိုကြဘူးဖျားဘူးဖျားဘူးအဲ့ဒီဖျားဘူးအကြောင်းပြပြီးတော့ပျော်ပွဲစွာထွက်နေကြတယ်သူတွေဟွအပြောပါမယ်အခက်တွေ့လိမ့်မယ်နော်စိမ့်စိမ့်မင်းလည်းလိုက်မသွားဘူးကြားလားလူလည်းပင်ပန်းတယ်ငွေကုန်ကြေးကြလည်းများတယ်နော်ဟာစိမ့်စိမ့်မမညာကြည့်လို့လာတယ်ဟောမလို့ရှိပစလာကြည့်ကြလားမသိဘူးကိုတော့မင်းမရှိဘူးဆိုတော့ပြောလိုက်နော်ဖုန်းလေးလည်းမကြားဘူးရအောင်ရသေးလို့ဟာထိုင်ကြထိုင်ကြမင်းလည်းလာကြတော့ထိုင်ကြအိမ်ရအိမ်ရပဲအကူမရှိဘူးလားဟိုအပြင်ကနေသွားတယ်ဟွညာတို့ကအကူရှိရတယ်ထင်မိလားကကိုရဲ့သူရဲ့ဖေရန်ကောင်ကနေပြန်လာပစ္စည်းနဲ့မုန်းနေပါလားလို့အကူနဲ့မအောင်လက်ဆောင်ပေးနေလာကြတော့ဩအားနာစရာမသိရဲ့ရပါတယ်စိမ့်စိမ့်ရေကိုတော့အပြင်မသွားသေးဘူးရှိတယ်နင်းနေဘိုင်နင်းနေလာလို့ရေအိမ်ဝင်နေတာဩနော်ဘာလက်ဆောင်နေလဲဆောဆောထွက်သွားပြီမှလေအဲ့မင်းတို့ဘာကြီးလဲလက်ဆောင်နေဟုတ်ပြီဩအေးအေးအဲ့မင်းတို့လက်ဆောင်ပစ္စည်းဘန်းပြပြီးတော့ငါတို့စီကတော့ပတ်စံလာချီးကြမဟုတ်ပါဘူးနော်ဟာကျုပ်တို့ပတ်စံချီးဖို့လာမဟုတ်ပါဘူးဗျကျုပ်တို့ပတ်စံချီးဖို့မှလုံးဝမလိုအပ်တဲ့ဟာကျောက်တို့ရင်ပါလေ LCD တောင်ဝယ်ပြီးွားပြီဘာလဲွာ LCD ပြောလိုက်ပြီပါဟာအကွာတွေတုံးလိုက်တာအခုခင်မှာ LCD TV ရှိမှခင်ဗျာတီမီလာမှာပုံးမပါဘူးမှန်ချက်လို့ပြောပြချင်တယ်အရောက်လာအကွာအခုတို့အိမ်မှာလည်း LCD TV ဝယ်နေဟာအဲ့ဒီ LCD ကြီးကဘယ်တော့ဘယ်တော့မှရှိလဲဟာကုသော LCD မဟုတ်ပါဘူးဗျ LCD ပါကိုကလေလက်မကြီးကြီးတော့ဈေးပို့ပေးရတာဩေးအဘယ်တော့ပဲပြီးရပြီကွာဝယ်မယ်စင်တယ်အဲ့အဲ့ ACD ကြီးဝယ်ဝယ်ခြင်းနော်ကိုတောင်းသဘောပါပဲတော့ကိုတောင်းသဘောပါကိုတောင်းကျွန်တော်နောက်ထပ်ပြောရောင်းမှာလူစိုက်ကလေးထွက်ပေါ်လာတာဟုတ်လားကိုတောင်းကိုတက်ပြီးစိုက်ကလေးတစ်စီးတော့ဆွဲပါလားအေးငါလဲကွာဆိုင်ငယ်စီးခြင်းနေတာမလေးရာနေတာပဲစီးခြင်းစင်စင်ကိုတောင်းဆိုင်ငယ်လဲဝယ်ခြင်းနော်ဝယ်ပါတော့ဝယ်ပါတော့တော့သဘောပါကဲကဲမင်းတို့ group ပြန်ရတော့လीကိုကတော့ပြန်ရတော့ရာဟိอย่าดิไหนกระโดดไล่เลยอย่าหรอกเอ๊ะๆๆเจ้ามาจับมาดีๆนี่ยาโอ้ไม่เอาป้องหน่อยอย่าว่าดิเกโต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 Hello! ဟောကိုတောင်ထဲရှင်မရစင်နေတာတော့ရွာထိတ်ကိုရောက်နေပြီစိန်စိန်ရဟလာဟလာရှင်ဘာတွေဝယ်ခဲ့လဲအာ LCD TV လဲပါတယ်ဆိုင်ငယ်ပါဝယ်လာတယ်ဟဲ့အမလေးဘလောက်များပေးခဲ့ရတာတော့အာ LCD TV က3သိန်းကျော်ပေးရတယ်ကွာဘာပါလေးပဲဘာပါလေးပဲရင်ဆိုင်ငယ်ကဘလောက်ပေးရတာလဲဆိုင်ငယ်ကတော့9သိန်းကျော်တယ်ဟဲ့9သိန်းကျော်တယ်ဩအဲ့ဒါတော့နည်းနည်းထူသွားတယ်နော်ဟာအမလေးကိုတောင်ကိုတောင်ရှင်ဆိုင်ငယ်မောက်တာလားမောက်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 ဆိုင်ငယ်လဲတာမဟုတ်ဘူးနည်းနည်းလေးဟုတ်တော့ကျမတီဗီကြီးများကွဲသွားပါလားအေးရှင်ဘာဖြစ်သွားလဲတော့ဩဘာမှမဖြစ်ပါဘူးဩပစ္စည်းတွေရောရှင်ရောဘာမှမဖြစ်ဘူးမလားဘာမှမဖြစ်ဘူးစိန်စိန်ရဲ့ကဲပြေရောပြေရောမြန်မြန်ပြန်လာနော်အင်းပါအင်းပါนี่ยังไม่อยู่แล้วเจ้าอ๋อน้องไม่มาจุสิไปต่อดิဟုတ်ကဲ့ပြော။အော်ဒီနေ့မလာပြတော့ဘူးလားရှင်။
Okay, sih, okay, sih. Cuma biarlah bawa sih. Okay, masih. Okay, okay. Kuda awi, kuda. Iya. Betul. Sih, eh, dari mana awi dah udah kuda awi. Di mana ini sih kita sih loh, aku telefon lah. Bagus, dah tak doang ni. Oh, mana rau lah? Mana rau le? Oh, tuh kau, kau nasi dengan awi mah. Kita tu le, oh, mana rau tu? Tuh, tuh, sih ni tuh, mizat, mizat tuh bila. Okay. Kau mizat tuh si kong le. Hei, awi. Tuh, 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 biasa lah, biasa. เดี๋ยวเจ้าเว้ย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 เ
မတကအရင်မပေးနိုင်နဲ့အတိုးလေးမမှန်လာတတ်ရင်တော်သေးတယ်ဟဲ့။အော်အမရဲ့အတိုးပေးကြစီမှာအတိုးလာပေးမှာပေါ့။အတိုးကိုပေးကြပတ်ဆက်မရှိလို့ပါ။တောင်းမှပါလေအမရဲ့နော်။ကနားတော့ဒီဘက်ဆွဲသွားတော့မှာပဲ။ဟေးမတက်နိုင်တော့ဘူး။အဲ့လိုတော့မလုပ်ပါနဲ့။ကျမသားလေးရတယ်ဒီဘက်ကိုအရန်ချစ်တာ။ကျမရှစ်ကိုပြီးတောင်းမှတောင်းမှပါလေအမရဲ့နော်မနော်။အဲ့ဒါညီးပြောတဲ့စကားပဲလေ။အကျွေးမဆက်နိုင်ဝက်ကိုသိမ်းပါဆိုတဲ့စကားညီးကပြောလိုက်တော့ငါယောက်ျားအခုပတ်ဆက်ရရင်ရမရရင်ဝက်သိမ်းခဲ့ဆိုပြီးခိုင်းလိုက်တာ။ငါမဆွဲတော့လဲငါယောက်ျားကိုယ်တိုင်လာဆွဲလိမ့်မယ်။အေးမိသက်ရဲ့။ဟုတ်ပါလေ။ဝက်ကဇီးနဲ့ဟမ်ဒီလိုလောက်ပါလားတားပေါ့ပြီးမှယူပါလားအမရဲ့နော်မနော်ဟဲ့ဈေးနဲ့လားဟုတ်တယ်ဟဲ့တားပေါ့ပြီးမှဆိုညလေအကြာကြီးနေရမှာငါအိမ်မှာပွားစီပွားစီနဲ့ရံဖြစ်အောင်မယ်အေးကဲပါအေးငါဆွဲတော့ဆွဲသွားလိုက်ပါမယ်ညီတံပိုးဖြတ်ပြီးတော့ပိုတာလိုတာငါရှင်းခိုင်းလိုက်ပါမယ်ကဲမော်စီဆွဲခဲ့အေးငါလည်းစိတ်မကောင်းဘူးအေးကဲသွားပြီဟေးလူလည်းအစဉ်ပြေးရလားပြေးပါလေကိုတောင်ရေရှေ့အကျွေးနဲ့တင်းခိုင်းလို့သာတင်းခဲ့ရတယ်ဒီဝက်ကလေးကဈေးနဲ့ကိုတောင်ရေကျမတို့တော့ဝတ်တင်လိုက်ကြတော့မယ်နဲ့တူတယ်နော်စင်စင်ရေဘာမှဝင်မလိုက်ပါဘူးမင်းရလဲဘာမှကြောက်မနေနဲ့ငါတို့ကအခုဆိုအလုံးနဲ့အကျိုးပေးနေတာပဲဟမ်ဒါငါတို့ဘဝလေကဲဒါဖြစ်လေဝက်သားလေးတွေပေါက်တဲ့အထိတော့ကျမတို့စောင့်ရှောက်ထားကြရအောင်ကဲတော်စင်စင်နော်ตาปอกเลยดิတော့မစောက်ချောင်းနဲ့တော့เนาะကလေးတွေမွေးလိုက်တော်တော်အလုတ်ချုပ်ကုန်လိမ့်မယ်ကဲတခါတော့ပူလာဟေးလာဆွဲလာကဲလာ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 ဒါတော့တနာပါလေကိုတောင်ရဲ့ကိုတောင်တယောက်ကတော့ဒုက္ခပါပဲအကုသို့မကြောက်ဖဲဆင်းရဲမှကြောက်ပြီးရှောက်လုံနေတာစိတ်ညစ်လိုက်တာเนาငါငွေကုန်လို့กว่าမင်းရလဲကဲသူပြောမင်းတို့အင်းနဲ့ကိုပြန်သွားတော့တော့ငါကြရတယ်ဆိုရင်တေချာကယူတက်ပြီးတော့ကျန်းတိုက်ဟုတ်ကဲ့ကြာလာအလီလေးမရှိသေးနဲ့เนาะဟုတ်ကဲ့ကဲသွားတော့တော့မကျွန်တော်ထားခဲ့ပြီအေးအေးအဲ့ဒါဆိုငါညီစောလေးပါလားတဲ့တဲ့ကျော်ရည်ညောင်းနေလားကျမနေပြီးမယ်အာမနေနဲ့မနေနဲ့မနေနဲ့ငါဆက်ဘူးအကန့်ရောမခံနိုင်ဘူးကွာဒီတကြီးကိုလေလူတွေဝိုင်းရိုက်ထားသလိုပဲခံစားနေရတာကဲကိုတောင်ရေဒါဖြစ်လေလာအထဲမှာခဏလှဲလိုက်လာကျမတွဲမယ်အေးအေးအေးဩဒုက္ခပါဘူးကျ
ไอ้มาเอซีน้านี่ล่ะบ่ฮู้เอ้เนี่ยมาจนเราตะหยอดลงชื่อเนี่ยเว้ยเอ้กว่าเอ้มางาเมียจ่ามาล่ะลาจี้จ่ากว่าไม่จ่ากูกว่าจนเราเลยเฉิงลงสอดจี้เนี่ยเว้ยโหดดาวงาติ่ไม่จ่าหรอกกูกว่าดีไดซุอีนเต็งย่าโดมเลยทีเนี่ยกว่าดีนี่บ่รู้เปิ้นแม้ไม่ติดกว่าดีกองงานไดซุอีเนาะเฉินนี่แล้วใต้ไม่กองกูกว่าดีนี่เราง่าช้องมีทีเนี่ย อ๋อตะนิดติโดไปผิดตาบาเลยตาวาแต่แม้ฮู้เป้เอ็งมาหลองงาจ่านี่ล่ะเว้ยฮะอะไรสุไอ้คนนี่ตูรู้เอ็งงาจ่าออกเมียลุกล่ะล่ะไม่รู้เนาะไอ้นี่โดลุกๆไม่อยากฮู้ตาวาเอ้ตะนิดติเลยงาล้างช่องสุล่ะจ้องตัดตาเว้ยบ่อะกูอะกูเลยเนี่ยบาเพ็ดอ้งเลยนี่ไม่ติดกว่ากว่างาซึกกูเดียวๆกว่าเป็นชูราตะลุกคันซ่าละตูรู้อะคันแค่แต่วุยตะนาเว้ย ไปช้านานแล้วองค์สาธิชีอ่ะตู้ไม่แก่นะสิเอาวันนี้ป่ะบาเดียวเลยบายอกาเยลูกเบสยามเนี่ยมาตัดไม่ทันอนาคตดีรอซื้อไม่ชื่อขึ้นนี่ดอกนะพี่พวกขันเนี่ยเราก็ไม่ช่วย มารู้กูใช่มาลบไปหมดทุกข์ก็ใช่ถ้าลบไปมาเลยมาอลูดานะลบไปก้าวมุบอยู่ไปอ่ะมาบ่อยตะไกรอยู่ตาหมอบ่รู้แหละตัดตาเหรอไม่ตัดตาหรอกพี่ แล้วแค่อาบุตรนี่พี่ซีพี่แล้วบ่คันเนี่ยอะไรดูได้เนี่ยเออตู้ด้วยก้าวมุบอยู่แล้วพ่อหมอมาชะตาดิบ่เลยพ่อยินเปาะตะโลหล่ะอาบุตรเตียะเนี่ยพี่ซีมุบอยู่กูตู้เตียะเนี่ยเป้ตาต้องลําพี่แล้วเผยจ้ามาบ่ใช่มาตะเบ้รอเสกสุขาเราพ่อหมอเองเป็ดพี่แล้วอายุยกทําตู้นาค้านมาเลยนะซ้อมเป้พ่อหมอไม่ใช่หรอกเอ้ซีซั่นไปยามาบ่แต่มาอยู่โหใจแต่เยอะกูจะยุ้ยไล่ไป เย็นตุ๊กตาลาลาดีนี่เลยมาจากดุกข์เลยมอสีสุดแล้วก็เลยเจ้าของดีกว่ามาดูเพียงดีก็มีลูกชายลูกสาวมันจะดีกว่ามาเองได้ก็ Thank you.
ကောင်းအသက်ရှိရအောင်ဘာကြီးအခုကြီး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 ဖမ်းအောင်အခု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 အော်ကြီးမငိုချလိုက်လေမငိုကြီးငိုချလိုက်တယ်မငိုပါဦးပြောပါပြောပါဘာလို့ကောင်းလို့ဒီလိုအမှားတရားဝင်ပြီးပါလားဆင်းနေတယ်ကောင်းလို့လှုပ်ပေးပါမယ်ကိုတောင်ရဲ့ရှင်အတွက်ကျွန်မကုသိုလ်တွေလှုပ်ပေးပါမယ်နော်အိုးဖြစ်မှာဖြစ်ရလေကိုတောင်ရဲ့ဟုတ်ကဲ့ဟုတ်ကဲ့စိတ်ချနော်ကျွန်မကုသိုလ်လှုပ်ပေးမယ်သိလားတောင်ငါ့ကိုအိမ်မက်လာပေးတာပဲအမလေးအာဟုတို့ကြောက်စရာကောင်းလိုက်တာနောက်ဘဝထိအောင်ကိုပါတာပါလားကိုပိုင်ဆိုင်သမျှချမ်းသာသမျှတကယ်တမ်းကျတော့ဘာမှမကယ်နိုင်ဘူးပဲကိုတည်လို့လည်းကို့နောက်မှာပါကိုတည်ရင်ကိုရဲ့ကုသိုလ်တွေအာဟုတို့တွေပဲပါမလေးအခုတို့လေလောက်ခရာအများကြီးပဲအမလေးအဲ့ဒါတွေကြည့်အောင်လုပ်ပါဖြစ်မယ်အဲ့ဒါတွေကြည့်အောင်လုပ်ပါဖြစ်မယ်ငါအခုတို့တွေကြည့်အောင်လုပ်ပါဖြစ်မယ်ဖရားဖရားဖရားဖရဒီကုလိုပိုင်ဆိုင်တဲ့ပစ္စည်းအလုံးကိုကျောင်းတွေကရက်ရွာတွေကလိုအပ်တဲ့နေရာမှာအဲဒီမှာကြီးတို့လူတန်းနဲ့ဆိုတာအလွန်တကယ်မှမမြတ်ပါလေ။အဲဒီမှာကြီးရှိဘာဆက်လုပ်ဖို့ဆုံးဖြတ်ထားလဲ။တပည့်တော်ကလူတန်ရောစင်ပစ္စည်းတန်ရောစင်အားလုံးဖြတ်လိုက်ပါပြီခင်ဗျာ။ဘုဒ္ဓခဆင်းရဲတွေကိုလည်းကြောက်တဲ့အတွက်သာသနာ့ဘောင်အပြီးဝင်မယ်လို့ဆုံးဖြတ်လိုက်ပါပြီခင်ဗျာ။အေးသာဓုခေါ်ပါတယ်ဒကမကြီးရဲ့ကဲကဲဒီစေချအမြဲတမ်းပြုဝေလိုက်ကြရအောင်အာမေနသာဓုအမြဲတမ်းအမြဲတမ်းအမြဲတမ်းရောမူကြပါကုန်တော်သာဓုသာဓုသာဓုအာမေနသာဓုအမြဲတမ်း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 ရောသာဓုသာဓုသာဓု
tao ye a mia Thank you.